ສະຫວັດດີຄັບ ວັນນີ້ເຊຟກະທະໄໝ້ນະຄັບ ໄມ່ໄດ້ໄປປີ້ງ ໄປຍ່າງ ຫຼືວ່າໄປຈີ່ ໄປເຜົາ ໄປຕີທ້າຍຄົວທີ່ໄຫນ ວັນນີ້ຂໍເຊຟກະທະໄໝ້ລະບາຍຄວາມຮູ້ສຶກນະຄັບ ກະຄື ມື້ນີ້ອາດຊິເປັນລັດລົ້ມເຫຼວກໍໄດ້ເນາະ ໂດຍສະເພາະເລື່ອງຂອງນ້ຳຖ້ວມທີ່ຫາດໃຫຍ່ ແລະກະເຈັບປວດທີ່ສຸດເນາະ ໂດຍສະເພາະເລື່ອງ ຊຸມື້ນີ້ມັນມີລະບົບ AI ຢູ່ແລ້ວເນາະ ໜ້າຊິໃຊ້ AI ພາບດຽວ ຫຼືວ່າຖ່າຍທີ່ໃດກໍໄດ້ ສົ່ງໄປໃຫ້ຂໍ້ມູນ ໂດຍສະເພາະສູນລາຊະການ ໜ້າຊິໃຊ້ໄດ້ໃຫ້ເກີດປະໂຫຍດສູງສຸດເລີຍຕອນນີ້ ບໍ່ແມ່ນຕ້ອນຄົນໄປ ຫຼືວ່າເອົາຄົນໄປທີ່ ເຮົາເອີ້ນວ່າເທດສະບານ ຫຼືວ່າສູນລາຊະການທຸກທີ່ເນາະ ໂດຍສະເພາະມັນຊິໃຊ້ເສຍເວລາໂດຍ ແຮ່ງຊ່ວງສຸບລະຫຸບ ຫຼືວ່າຊ່ວງເກີດໄພພິບັດຢູ່ແລ້ວ ອາດຊິເດີນທາງລຳບາກ ແລະກະອີກຢ່າງໜຶ່ງ ທຸກສິ່ງທຸກຢ່າງອາດຊິຫາບໍ່ໄດ້ເລີຍ ແມ່ນແຕ່ກະທັ່ງຊີວິດທີ່ຊິລອດປອດໄພມາ ແລະກະສິ່ງໜຶ່ງທີ່ລັດປົກປິດຢູ່ຕອນນີ້ກະຄືຜູ້ທີ່ສູນຫາຍ ແລະກະຜູ້ທີ່ເສຍຊີວິດເນາະ ບໍ່ຮູ້ຈັກວ່າເທົ່າໃດ ແລະກະເຫັນບອກວ່າແມ່ນແຕ່ຜ້າຂາວກະຍັງຂໍຮັບບໍລິຈາກ ຫຼືວ່າທີ່ຈິງຄັນແມ່ນທຸກຝ່າຍຂອງລັດຟ້າວ ແລະກະຫາສົບໃຫ້ເຈີ ທຸກຊີວິດໃຫ້ພໍ້ນະ ແລະກະຟ້າວຄົ້ນຫາ ປົກກະຕິຜ້າຂາວບໍ່ຕ້ອງຍາກ ແລະກະສ່ວນໜຶ່ງທີ່ຊິໄດ້ກະຄືໜ້າຊິເປັນໂລງເຢັນ ໂລງເຢັນນີ້ໜ້າຊິເທົ່າໃດກະຊິໄດ້ເນາະ ໜ້າຊິບໍ່ເກີນຄວາມສາມາດຂອງພີ່ນ້ອງປະຊາຊົນ ແຕ່ວ່າພີ່ນ້ອງປະຊາຊົນທຸກມື້ນີ້ເຮົາເອີ້ນວ່າເປັນຄົນທີ່ຫາເອງ ຈັດເອງເນາະ ທຸກພາກສ່ວນ ທີ່ຈິງຄັນແມ່ນລັດບໍ່ລົ້ມເຫຼວເນາະ ໄປໄກກວ່ານີ້ ທຸກຢ່າງໜ້າຊິໃຊ້ລະບົບ AI ເຂົ້າມາໃຊ້ ເພາະວ່າໂດຍສະເພາະເລື່ອງໂດຣນກໍຕາມເນາະ ໜ້າຊິເປັນການຄົ້ນຫາທີ່ລວດເລັວ ແລະກະທັນໃຈນະ ແລະກະໜ້າຊິແລ່ນໄດ້ໄປຫຼາຍກິໂລເຕີບຢູ່ເນາະ ໃນການຄົ້ນຫາ. ມື້ນີ້ເຫັນແລ້ວເຈັບປວດແທນຄົນຫາດໃຫຍ່ ແລະກະເຈັບປວດແທນຄົນທີ່ເສຍຊີວິດ ແລະກະເຈັບປວດຜູ້ທີ່ເພິ່ນບອກວ່າເອົາເພິ່ນມາເສຍເວລ່ຳເວລາ ທຸກສິ່ງທຸກຢ່າງຫາບໍ່ໄດ້ ແມ່ນແຕ່ປາກກາ ແມ່ນແຕ່ກະດາດເນາະ ບໍ່ຕ້ອງໄປຊັກປະຫວັດອີ່ຫຍັງຫຼາຍ ໃຊ້ລະບົບ AI ຄວນທີ່ຊິລວດເລັວເນາະ ບໍ່ມີຜູ້ໃດໄປກ້າຖ່າຍຮູບໂດຍທີ່ບໍ່ມີເຫດ ແລະກະບໍ່ມີຜົນ. ມື້ນີ້ລັດຖະບານຕ້ອງມີສະໝອງເນາະ ເຫັນເພິ່ນວ່າຕ້ອງໃຊ້ສະໝອງແດ່ ໜ້າຊິເຈັບປວດ ແລະກະເສຍເວລາພໍສົມຄວນ ໃຫ້ເພິ່ນລະບາຍໄດ້ເຕັມທີ່ເນາະ ແມ່ນແຕ່ຊິ